གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཚེ་རིང་སྒྲོལ་དཀར་སྔོན་ལ་གནས་ཚུལ་ཁག་ཆ་གོན། སྲིད་བློན་ན་རེན་དྲ་མོ་དི་བརྒྱ་ཕྲག་21པའི་རྒྱ་གར་ཡུལ་ཡར་རྒྱས་ཅན་བསྒྱུར་བཅུག་ཅེས་སི་ཐོག་ཕྱག་ལས་མཛད་དེ་ཡོད་མོལ་ཏོག། ཕ་ཡར་ཨེན་ཕིའུ་རི་ཀོརཔ་སི་GOC ལེབ་ཊེ་ནེན་ཇེ་ནེ་རལ་མ་དན་རཱཇ་པན་ཌེ་འདེམས་འཇོག་གཟིགས་སྐོར་མཛད་དེ་དམག་མི་ཀུན་དང་མཉམ་པོ་ཞལ་འཛོམས་མཛད་འདུག། ཡང་ལ་དྭགས་དབུས་གཞུང་མངའ་སྡེའི་དྲུང་ཡིག་ཆེན་མོ་ཨ་ཤིཤ་ཀུན་དྲ་ཡར་རྒྱས་སི་འཆར་གཞི་ཀུན་ལ་ལྟ་རྟོག་ཚད་ལེན་ཅེས་སི་ཕིའ་ཞག་གཉིས་སི་བྱང་ཐང་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་ས་མཛད། ལ་དྭགས་དབུས་གཞུང་མངའ་སྡེའི་དྲུང་ཡིག་ཆེན་མོ་ཨ་ཤིཤ་ཀུན་དྲ་གསར་བཞེངས་ཡར་རྒྱས་སི་ལས་ཀུན་ལ་ལྟ་རྟོག་ཚད་ལེན་ཅེས་སི་ཕིའ་དང་བྱང་ཐང་ངི་སྐོར་ཟོག་སྤུ་ག་དང་མཁར་ནག་སྒམ་ཡུལ་ལི་གཟིགས་སྐོར་མཛད་དེ་སྒམ་ཡུལ་ལི་མི་མང་ཀུན་དང་མཉམ་པོ་ཞལ་འཛོམས་མཛད་འདུག། གཟིགས་སྐོར་རི་ཞག་དང་པོའི་ཞག་དྲུང་ཡིག་ཆེན་མོས་སྐོར་ཟོག་སྒམ་ཡུལ་ལི་གཟིགས་སྐོར་མཛད་དེ་མི་མང་སི་འཐུས་སྡེ་ཀུན་དང་མཉམ་པོ་ཞལ་འཛོམས་མཛད་འདུག། འི་དུས་སྤྱི་འཐུས་ཟུར་པ་ཀརྨ་རྣམ་དག་གི་དབུ་བཞུགས་སི་ནང་ང་འཐུས་སྡེ་ཞིག་དྲུང་ཡིག་ཆེན་མོ་དང་ཐུག་ག་མཛད་དེ། འཕྲིན་སྐྱེལ་ལི་ཞབས་ཏོག་རྒྱ་ལམ་མེད་མཁན་པྲོ་ཇེཀ་གཙང་སྦྲ་བཙུགས་ཅེས་འཛིན་གྲྭ་ལྔ་པའི་སློབ་གྲྭ་ཁང་ཚུགས་པ་རྒྱ་ལམ་བཅོན་ཡོད་མཁན་བོ་མགྱོགས་པ་སྒྲུབ་བཅུག་ཅེས་དང་ཡུལ་ལྗོངས་སི་གཞོན་ནུ་ཀུན་ལ་ཚེ་འཕེལ་ལས་སྣེ་སྐབས་མང་ང་ཕིང་ཅེས་སི་སྐོར་ལ་འདོད་དོན་ཀུན་མཛད་དེ་ནོག། ཕ་ཡར་ཨེན་ཕིའུ་རི་ཀོརཔ་སི་ཇེ་ནེ་རལ་ཨོ་ཕི་སར་ཀ་མན་ཌིང་ལེབ་ཊེ་ནེན་ཇེ་ནེ་རལ་མ་དན་རཱཇ་པན་ཌེ་འདེམས་འཇོག་གི་གཟིགས་སྐོར་མཛད་དེ་གྲ་སྒྲིག་ཀུན་ལ་ལྟ་རྟོག་ཚད་ལེན་ན་མཛད་དེ་ནོག། གཟིགས་སྐོར་རི་སྐབས་GOC དམག་མི་དཔོན་པོ་དང་དཔའ་བོ་ཀུན་དང་མཉམ་པོ་གནས་ལུགས་བཀག་པའི་ནང་ཡུལ་སྲུང་སྐྱོབ་བི་ཕིའ་ཕྱག་ལས་གང་ཤན་མཛད་མཁན་བོ་བསྟོད་ད་མཛད་དེ་ཞིག་ས་མཚམས་སི་ཁ་དམག་མི་ཀུན་ཤང་བཅོས་ཏེ་བཞུགས་ཤེས་དང་གནས་ལུགས་སི་གདོང་ལེན་བཅོ་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། All India Consumer Welfare Council ལི་དང་ལེ་ནང་མཛད་སྒོ་ཞིག་གི་སྐབས་ State Consumer Welfare Council of Ladakh ཐུག་ག་མཛད་འདུག། འི་མཛད་སྒོའི་སྐབས་ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ All India Consumer Welfare Council ལི་ཁྲི་པ་བ་ཤིར་མིལ་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་འདུག། ཚོགས་པ་གསུང་བཤད་སལ་ལ་མཛད་དེ་ཞིག་ State Consumer Welfare Council བཙུགས་ག་མཛད་ཅེས་སི་དམིགས་གཞིའི་སྐོར་ལ་འཕྲོས་ཐུག་ག་མཛད་དེ་ཞིག་ཨེག་ཛེ་ཀི་ཊིབ་བོ་ཌི་འཐུས་མི་ཀུན་ལྡམ་མ་མཛད་འདུག། ཚོགས་པའི་སྐབས་སྐུ་ཞབས་རིན་ཆེན་ལྷ་མོ་ལ་དྭགས་དབུས་གཞུང་མངའ་སྡེ་ All India Consumer Welfare Society བོད་མིའི་ཁྲི་པ་ཕུན་ཚོགས་དབང་མོ་བཀྲ་ཤིས་སྒྲོལ་དཀར་དང་ཆོས་སྐྱིད་དབྱངས་སྒྲོལ་ཀུན་ཁྲི་པ་གཞོན་པ་པདྨ་དབང་མོ་དྲུང་སྤྱི་དང་འཇིགས་མེད་སྒྲོལ་སྐྱིད་མི་ཌི་ཡ་ཨིན་ཅརཇ་ཚུལ་ལ་ལྡམ་མ་མཛད་དེ་ནོག། ཨིན་ན་ཙོགས་ལ་ཨེཌ་ཝོ་ཀེཊ་མོ་ཧམ་མད་རམ་ཛན་ All India Consumer Welfare Council ལི་བུ་ཚའི་ཡན་ལག་གི་ཁྲི་པའི་ཚུལ་ལ་བསྐོ་བ་མཛད་དེ་ནོག། हमें अवेयर करने के लिए कि यहाँ पे फॉर्म करने के लिए यहाँ पे यूटी लद्दाख में All India Consumer State Council यहाँ पे बनाने के लिए। तो मुझे लगता है कि ये लद्दाख के लिए एक हिस्ट्री होगा जब हम ऐसे जो है जुड़ेंगे जिसमें मज़हब व मिल्लत, कोई पॉलिटिकल नहीं, कोई मज़हब नहीं, एक ही मकसद, अपने कंज्यूमर राइट को जो है जागरूक करना और कंज्यूमर के लिए काम करना। तो वो लद्दाख में मुझे लगता है बहुत ज़रूरी है आज के टाइम में। तो जैसे पूरे all India level पे ये काम चल रहा है, लद्दाख पीछे क्यों रहे? हमारा यही मानना है, यही सोच है। Faith based reconciliation, जिसमें हम ये चाहते हैं, चाहे मुस्लिम हो, हिंदू हो, बौद्ध हो, सिख हो, हम minimum common points पे आके पूरे वर्ल्ड में पीस लाए, पीस के साथ रहें, कोई डिस्ट्रक्शन ना हो, कोई किसी का दुश्मन ना हो, क्योंकि अल्लाह ने, चाहे आप भगवान कहो उसको, अल्लाह कहो, गॉड कहो, प्रभु कहो, जो भी कहो, है तो वो एक ही। और उसने इंसान को धरती पे इसलिए लाया कि आप पीस से रहो, एक दूसरे के साथ रहो। उसमें रमज़ान खान साहब का जो इंटरनेशनल लेवल पे रहा, not national level बल्कि इंटरनेशनल लेवल पे जो रहा है, मैं उसको सराहता हूँ। और यही वजह है कि मैंने इसको यहाँ पे, मैंने इसको इस पर दावत दी है। और उम्मीद करता हूँ जो यहाँ की आप, रंजन जी और आप, जो आपकी ये जो एग्जीक्यूटिव सामने भी है, सेक्रेटरी है, जितने भी लोग हैं यहाँ पे, आप इस मोमेंट, इसको एक मोमेंट लेंगे। འཇིག་རྟེན་ནི་ཤ་ཆོས་ལུགས་ཀ་བརྟེན་མཁན་མི་མང་ཀུན་དང་མཉམ་པོ་ཤ་ཚ་མངོན་བཅུག་ཅེས་སི་ཕིའ་དེ་རིང་ཀར་གིལ་ལི་ཁྲོམ་སི་ནང་ང་དད་ལྡན་པ་མང་པོ་ཞིག་ཞལ་འཛོམས་སྐྱོད་དེ་ཨི་རན་ནི་ཆོས་སི་འགོ་སྐྱོང་ཆེན་མོ་སྐུ་གཤེགས་ཨ་ཡ་ཏུ་ལ་ས་ཧིད་ཨ་ལི་ཁོ་མི་ན་རྟིང་མཇུག་གི་དན་སྐྱེལ་ཞུ་བ་མཛད་དེ་མྱ་ངན་ནི་ཁྲོམ་སྐོར་ཞིག་ཕིང་ང་མཛད་དེ་ནོག། ཉེ་ཞ་རང་ཀུན་ལ་ཐུགས་རྒྱུས་ཡོད་འགྲོ། ཨི་རན་ནི་ཆོས་སི་འགོ་སྐྱོང་ཆེན་མོ་སྐུ་གཤེགས་ཨ་ཡ་ཏུ་ལ་ས་ཧིད་ཨ་ལི་ཁོ་མི་ན་ ཕེབ་བ་རི་ཚེས་28་དེ་ཞག་ག་USA་དང་ཨིས་ར་ཨེལ་ལི་སྤུང་རྒོལ་ལི་ནང་ང་སྐུ་གཤེགས་ཏེ་ཨིན་པིན། དེ་རིང་མྱ་ངན་ནི་ཁྲོམ་སྐོར་བོ་ཨི་མཱམ་ཁོ་མི་ནི་མེ་མོ་རི་ཡལ་ཊ་རསཊ་ཀར་གིལ་དང་ཇ་མ་ཏུལ་ཨུ་ལེ་མ་ཨིས་ན་ཨ་ཤོ་རི་ཡ་ཀར་གིལ་གཉིས་ཀོའི་གྲ་སྒྲིག་མཛད་དེ་ཀར་གིལ་ཁྲོམ་སི་ནང་ང་མྱ་ངན་ནི་ཁྲོམ་སྐོར་ཆེན་མོ་ཞིག་ཕིང་ང་མཛད་དེ་ནོག། 7 بجے دنیا ءِ آخری گوشے نو زستار ہندوستانی کرگیل زبی یول پیانو زستار انشاءاللہ دی دستا شروع بسے ان عاشقان حسینی کنیس عشق حسینی لمپو زستار سلطان رہبر انقلابی فقو ان من۔ ہم آج سب تمام مسلمانان جہان بالاخص شیعیان حیدر کرار غم اور دکھ میں ہے، کیونکہ آج شہید رہبر معظم انقلاب خراسان میں مشہد مقدس میں حضرت ثامن الحجہ امام رضا صلوات اللہ وسلامہ علیہ کے بارگاہ میں دفن ہونے جا رہا ہے۔ لہذا میں ایک تمام مسلمانوں کو ایک پیغام دینا چاہتا ہوں کہ رہبر معظم آیت اللہ العظمیٰ شہید خامنائی پیروی کرنے کی از حد کوشش، انتھک کوشش کرنا چاہیے، ان کے نقش قدم پر چلنے کی کوشش کرنا چاہیے۔ དེ་རིང་ཀར་གིལ་ན་མ་ཏ་མི་ཇུ་ལུས་མེ་ཁོ་མ་སོང་དེ་ཡང་ནུག། ཀེམ་ཊི་ཚོགས་ན་ཇུ་ལུས་ཕིང་སེ་དེ་རིང་ཧུ་སེ་ནི་པ་ཐ་མ་སོང་དེ་ན་ཚོགས་ལ་ཨན་ཇུ་མན་ཇ་མ་ཏ་མི་ཤ་ར་ཇུ་ལུས་པོ་ས་ནི་སུ་ཀུལ་ན་ཕིང་སེ་དེ་རིང་ཀ་ཏི་ཀ་ཐ་མ་ཐོན་དུ་ལ་སུ་དུ་སུ་ཕེ་ཀར་གིལ་ན་ང་མན་སོ། སེན་ཌིའུན་དགའ་སྟོན་ནི་སྐབས་སྐོར་གཡེང་པ་གུན་དང་ལ་དྭགས་པ་གུན་ནི་ཕིའ་དོན་ཐང་ལགས་མོ་ཐོབ་བཅུག་ཅེས་བློ་ཁེལ་ཐུབ་པ་ཅོ་ཅེས་སི་ཕིའ་ནུབ་ར་ཕུཌ་སེཕ་ཊི་ལས་ཁུངས་སི་ཕྱོགས་ནེ་ཧུན་དར་སྒམ་ཡུལ་ལི་ནང་ང་ཨིན་སྤེག་ཤན་ཌ་རའིབ་ཅིག་མཛད་དེ་ནོག། འི་ཏུས་གཟིགས་རྟོག་ལེན་མཁན་གུན་ནི་རི་ཟོར་ཟ་ཁང་ཀེ་ཕེ་ཕུཌ་སི་ཊོལ་དང་གཞན་ཡང་ཚོང་སྡེ་ཡན་ལག་གུན་ནང་གཟིགས་རྟོག་ནེ་ན་མཛད་དེ་ནོག། KVK ལས་དཔོན་པོ་ཌོག་ཊར་ཕི་རོས་ཏིན་ཤེག་གི་ལམ་སྟོན་ནི་ཀ་ཀྲི་ཤི་བི་གྱཱན་ཀེན་དྲ་ལེ་དེ་རིང་ཁྲིག་སེ་ KVK ལས་དཔོན་པོ་ཌོག་ཊར་ཕི་རོས་ཏིན་ཤེག་གི་ལམ་སྟོན་ནི་ཀ་ཀྲི་ཤི་བི་གྱཱན་ཀེན་དྲ་ལེ་དེ་རིང་ཁྲིག་སེ་ཀི་ལི་བུ་གི་ནང་ང་འབྲུ་སྣ་སྣ་ཚོགས་བཀོལ་ཏེ་དོན་ཀིར་ཅོ་ཅེས་དང་འབྲེལ་ཏེ་ཞག་གཅིག་གི་སྦྱོང་བརྡར་རི་སྒྲིག་རིམ་ཞིག་གྲ་སྒྲིག་མཛད་དུག། འི་སྦྱོང་བརྡར་རི་ནང་ང་རང་རོགས་ཚོགས་པ་གུན་ནི་འཐུས་མི་12སི་ཁག་ནེ་ན་མཛད་དེ་ནོག། སྦྱོང་བརྡར་རི་སྐབས་པྲོ་ཕེ་སར་ཌོག་ཊར་ས་བི་ཡ་ཨ་སི་མ་དེ་འབྲུ་སྣ་སྣ་ཚོགས་བཀོལ་ཏེ་དོན་ཀིར་ཅོ་ཅེས་སི་སྐོར་ལ་པྲེག་ཊི་ཀལ་ཌེ་མོན་སི་ཊྲེ་ཤན་ཞིག་གཟིགས་ར་ཕུལ་ལ་མཛད་དེ་ནོག། འི་ཙོགས་སྦྱོང་བརྡར་གྲ་སྒྲིག་ཅོ་ཅེས་སི་དམིགས་གཞི་བོ་ལ་དྭགས་སི་ནང་ང་ཐོན་སྐྱེད་ཆ་མཁན་འབྲུ་སྣ་བཀོལ་ཏེ་ཡོང་སྒོ་སྤེལ་ཅེས་སི་ཐབས་གུན་ནི་སྐོར་ལའང་སྦྱོང་བརྡར་སལ་ལ་མཛད་དེ་ནོག། སྐུ་ཞབས་པྲ་མི་ཏེཤ་དང་དི་པ་ལི་ཨུ་པ་དྷྱ་གཉིས་ཀོ་དེ་རིང་ཡུ་ནི་ཝར་སི་ཊི་ཨོཕ་ལ་དྭགས་དང་PM ཤྲི་ཀེན་དྲ་བི་དྷ་ལ་གཉིས་ཀའི་གཟིགས་སྐོར་མཛད་དེ་ཨ་ཊལ་ཀོ་མིའུ་ནི་ཊི་ཨི་ནོ་ཝེ་ཤན་སེན་ཊར་དང་ཨ་ཊལ་ཊིང་ཀ་རིང་ལེབ་གུན་ནི་གཟིགས་སྐོར་མཛད་དེ་ནོག། State Board of School Education ལི་ཌེབ་ཊི་སེ་ཀྲེ་ཊ་རི་ཕྱོགས་ནེ་འབྱོར་མཁན་ནི་གསར་སྤེལ་ཡི་གེ་ནང་བཞིན་ཇམ་མུ་ཀ་ཤི་མིར་སི་ཊེཊ་ཨོ་པན་སི་ཀུལ་བརྒྱུད་དེ་འཛིན་གྲྭ་10པ་དང་12པ་2026གི་རྒྱུགས་གུན་གླེ་རྫོང་ངི་ནང་ང་ཇུ་ལའི་ཚེས་11ནེ་ཕར་ལ་ཨི་མ་མི་ཡ་མོ་ཌེལ་ཧའི་སི་ཀུལ་གླེ་ནང་ང་འགོ་འཛུགས་ཆ་ཅེས་ཨིན་ནོག་ཞུ་རུག། འཇིག་རྟེན་ནི་ནང་ང་ཞི་བདེ་བྱམས་སྙིང་རྗེ་དང་འཚེ་མེད་ཞི་བའི་ལམ་སྟན་ན་མཛད་དེ་སངས་རྒྱས་ཐུགས་རྗེ་ཅན་ནི་གསུང་ཟབ་མོ་གུན་རྒྱ་གར་གཅིག་པོ་མན་པ་འཇིག་རྟེན་ནི་འགྲོ་བ་མི་རིགས་གུན་ནི་ཕིའང་དུས་རྒྱུན་བསླབ་བྱ་བཟང་པོ་ཞིག་ལུས་ཏེ་ནོག། मुक्ति बाहरी कर्मकांड से नहीं, अपितु सत्य की अनुभूति और सद्धर्म के आचरण से प्राप्त होती है। वर्तमान में भारत की दृष्टि बौद्ध विरासत पर भी केंद्रित है। इसका ही परिणाम है कि लद्दाख के लेह और वियतनाम में भगवान बुद्ध के पवित्र अवशेषों की विशेष प्रदर्शनी आयोजित की गई। इन्हें देखने के लिए हजारों श्रद्धालु और पर्यटक उपस्थित रहे। इसी प्रकार नई दिल्ली में ग्लोबल बौद्ध समिट का आयोजन हुआ, जिनसे यह स्पष्ट है कि भारत आज वैश्विक बौद्ध जगत के केंद्र के रूप में उभर रहा है। वर्तमान में जब विश्व संघर्ष, हिंसा और अस्थिरता को देख रहा है, तब भारत अपनी बौद्ध ज्ञान की परंपरा के माध्यम से शांति और करुणा का संदेश विश्व तक पहुंचा रहा है और उद्घोष कर रहा है, बुद्धं शरणं गच्छामि, धम्मं शरणं गच्छामि, संघं शरणं गच्छामि। तेज རྒྱ་གར་རི་དམག་མི་ཉེ་མོ་ནེ་ཀ་ར་ཀོ་རམ་ཚུགས་པ་ཀི་ལོ་མི་ཊར་307ནེ་རིང་ངི་སིལཀ་རུཊ་ཨེགས་པི་ཌི་ཤན་ཞག་མ་12སི་ནང་ང་ཁྲང་པོ་དང་མཉམ་པོ་དྲན་དྲ་ཅོས་ཏེ་མཇུག་བསྡུ་བ་མཛད་དེ་ནོག། འི་སིལཀ་རུཊ་ཨེགས་པི་ཌི་ཤན་བོ་ཐེ་རྒྱ་མཚོ་ཆེན་མོ་ནེ་ཕིཊ་11000ནེ་16ཚུགས་པའི་མཐོ་ལོ་དེ་རི་གུན་བརྒྱུད་དེ་ཁྱེར་ཏེ་ནོག། སྲིད་བློན་ན་རེན་དྲ་མོ་དི་བརྒྱ་ཕྲག་21པའི་རྒྱ་གར་ཡུལ་ཡར་རྒྱས་ཅན་ཅིག་གྱུར་ཅེས་སི་ཕྱོགས་ལ་གོམ་པ་སྤོ་ཡོད་མོལ་ཏོག་ཡུལ་ལི་མི་མང་ཀུན་ནི་རེ་འདོད་ཀུན་ནི་སྐོར་ལ་གྲོས་ཐུག་ག་མཛད་དེ་ཅིག་དེ་རིང་ངི་རྒྱ་གར་ཡར་རྒྱས་སི་ལམ་མི་ཀ་སྐྱེད་ལ་ཁྱོང་ཅེས་སི་ཕྱོགས་ལ་ལས་ཅོ་ཡིན་ཡོད་མོལ་ཏོག། ལྷན་རྒྱས་ཨིན་ན་བོ་དང་མཉམ་པོ་གནས་ཚུལ་ལི་དུས་ཚོད་ཚང་འདུག། ང་དགོངས་པ་སལ་ལ་མཛད། ཇུ་ལེ།